ওম ধেনুর্বস্যা প্রযুতা বৃষগজতুরগা। ମାଧବାୟ ନମ, କେଶବାୟ ନମ। ତତୋ ହସ୍ତ ପ୍ରକ୍ଷାଲ୍ୟ ପଛପଟୁ ହାତ ଧୋଇ ଦିଅ। ଓମ ଦକ୍ଷିଣେ ତୋୟମାଦାୟ ବାମେନ ସ୍ଥାପୟତ। ବାଁ ହାତରେ ପାତେ, ବାମ ହସ୍ତରେ ଜଳ ଗୃହୀତ୍ୱା ଦକ୍ଷିଣ ହସ୍ତ ଗୋମୁଖାମ କୁର୍ଯ୍ୟାତ୍। ଏଇଭଳି ଆଙ୍ଗୁଠି କର। ମୁଖେ ହେ ମୁହର ବାର। ଓମ ଶଶି ଭାସ୍କର ନମ ଚକ୍ଷୁଦ୍ୱୟେ। ଓମ ଅନଳ ନୀଳ ନମ କର୍ଣ୍ଣଦ୍ୱୟେ। ଓମ ଅଶ୍ୱିନୀ କୁମାରାଭ୍ୟାମ ନମ ନାସାପୁଟେ। ଓମ ବ୍ରହ୍ମଣେ ନମ ନାଭୌ। ଓମ ପୁରୁଷୋତ୍ତମାୟ ନମ ହୃଦୟେ। ଓମ କେଶବାୟ ନମ ମୂର୍ଧ୍ନି। ଓମ ସର୍ବଦେବାୟ ନମ ସ୍କନ୍ଧେ। ସବୁ ପାଣି ଛିଞ୍ଚି ପଡ଼। ଓମ ଗଙ୍ଗେଶ ଯମୁନେ ସମ୍ଭବ ତ୍ରାହି ମାଂ ଚ ବିରୂପାକ୍ଷ୍ୟମ୍ ସର୍ବ ପାପ ହରୋ ହରି ସର୍ବ କ୍ଲେଶ। ଯଥାଗତ ନାଗସ୍ୟୋତ୍ରସ୍ୟ ଜନ୍ମଞ୍ଜୟ କୁମାର ଦେବବୀରବରବଣସ୍ୟ ତସ୍ୟ ଗୃହେ ତସ୍ୟ ପିତୃ ବିନିଯୋଗ। ଓମ ତସି କୁସୁମ ଶ୍ୟାମ ପଦ୍ମାକ୍ଷମ ବିତବାସସಂ କଦମ୍ବ ମାଳିନମ କୃଷ୍ଣମ ଧାୟତ୍ୱା ନାସ୍ତି ଦୁର୍ଗତି। ଲଲାଟେ ଚନ୍ଦନମ ଧାରଣମ ଚନ୍ଦନସ୍ୟ ମହାପୁଣ୍ୟମ ପବିତ୍ର ପାପନାଶନମ ଆପଦାମ ହରତେ ନିତ୍ୟମ ଲକ୍ଷ୍ମୀରି ବସତି ସର୍ବଦା। এটা ଡାହାଣ କାନରେ ଖୋସି ଦିଅ। ଓମ ସର୍ବମଙ୍ଗଳ ମାଙ୍ଗଲ୍ୟେ ବରେଣ୍ୟ ବରଦମ ଶୁଭମ ନାରାୟଣ ନମସ୍କୃତ୍ୟମ ସର୍ବକର୍ମାଣି କାରୟେ। ଅକ୍ଷତ ତଳେ ପକେଇ ନମସ୍କାର କରମ। ଅଭିବୃଦ୍ଧି ରଥମ ସିଦ୍ଧି ରଥମ ପୂଜିତା ପୁତ୍ର ଯେ ନାଗସ୍ୟୋତ୍ରସ୍ୟ ଜନ୍ମଞ୍ଜୟ। ଗୁଆ ଧର, ଡାହାଣ ହାତରେ ପାତ୍ରୀ ତଳକୁ ଦେଇଦିଅ, ତାପରେ ଗୁଆ ରଖ। ଓମ ଯଜାରତ ଦୁରମ ଦୈତ୍ୟ। ଓମ ବନସ୍ପତି ରସଦଭୂତ ଅନାଦ୍ୟ ସୁମନୋହର ଆଗ୍ରହ୍ୟ ସର୍ବଦେବାନା ଧୂପାୟ ପ୍ରତିରୁହ୍ୟତାಂ ତତ ଦୀପ ନମଃ। ଓମ ଦୀପମ ଜ୍ୟୋତି ପରଂ ବ୍ରହ୍ମ ଦୀପମ ଜ୍ୟୋତି ଜନାର୍ଦ୍ଦନ ଦୀପ ହର ତୁମେ ପାପ ଶ୍ରାଦ୍ଧ ଦୀପ ନମସ୍ତୁତେ। ତସ୍ୟ ପିତୃଲୋକାୟ ଧନେଶ୍ୱର ଦାସସ୍ୟ ପିତୃପିତା ହଳଧର ଦାସସ୍ୟ ବୃଦ୍ଧ କବିତା ନିଶାମଣି ଦାସସ୍ୟ ଧୂପ ନମ ଦୀପ ନମ ଧୂପ ଦୀପାନ୍ତେ ପ୍ରତି ଆଚମନୀୟ ସଧାୟ ନମ ଚାର କରମ। ଓମ ପିତା ସ୍ୱର୍ଗ ପିତା ଧର୍ମ ପିତା ହିଁ ପରମ ତପ ପିତରି ପିତିମା ପରନେ ପ୍ରିୟନ୍ତେ ସର୍ବଦେବତା। ତସ୍ୟ ପିତୃଦେବ ଧନେଶ୍ୱର ଦାସସ୍ୟ ଅଭୟ ଚରଣାରବିନ୍ଦ ଯୁଗଳେ ନମୋ ନମଃ। ମନ୍ତ୍ରସ୍ୟ ବରୁଣସ୍ୟାଗ୍ରମାପ୍ରାଦ୍ୟାବା। ଆଉ ଟିକେ ବୁଡ଼େଇ ନେଇ କାନ। ଓମ ମନସ୍ଥଗତ ନୟମାନ ଆୟୁଷ୍ମାନ ଗୋସୁମାନ ସ୍ୱେଶ୍ୱରୀ ସଂଗବୃଦ୍ଧି ବିସନ୍ତୁ ସଦବିତ୍ୱା ବାମୟେ। ଆଉ ଟିକେ ବୁଡ଼େଇ ନେଇ ନାସା ପୁଟେ। ପିତରଉ ନାଗସ୍ୟୋତ୍ରସ୍ୟ ଧନେଶ୍ୱର ଦାସସ୍ୟ ଶୁଣ୍ଢସ୍ୟ ତସ୍ୟ ପିତୃପିତା ନାଗସ୍ୟୋତ୍ରସ୍ୟ ହଳଧର ଦାସସ୍ୟ ଶୁଣ୍ଢସ୍ୟ ତସ୍ୟ ବୃଦ୍ଧ ପିତା ନାଗସ୍ୟ ଓତ୍ରସ୍ୟ। ତିନିଟା ଠୁଙ୍ଗା ଏକାଠି କରି ସେଇପଟ ସାଇଡ୍ ରଖ। ସେ ଜାଗାଟା ଦୁବରେ ଟିକେ ପହଁରି ଦିଅ। ଓମ ପସ୍ରପନ୍ତ ଯେ ଭୂତା ଯେ ଭୂତା ଭୂମି ସଂସ୍ଥିତା ଯେ ଭୂତା ବିଘ୍ନ କରତାର ସ୍ତନ୍ୟାସନ୍ତ ଶିବାଙ୍ଗୟା ରାକ୍ଷାସ ପିଶାଚାସ ବେତାଳାସ ସରୀସୃପା ପସ୍ରପନ୍ତ ସ୍ଥାନମସି ଯାବତ ପୂଜା କର। ପିଣ୍ଡ ଦଉଛ, ଭୋଜ ସବୁ ବଢିଯିବ ଏଇଟା। ମାଟି ଆମ୍ବିଳା ହେଇଗଲା, ମାଟି ଆମ୍ବିଳା ହେଇଗଲା। ଦେବସ୍ୟ ପିତର ବାପାକୁ ସ୍ମରଣ କରିକି ଦବ, ହେଲା କି? ପିତର ବା ଦେବସ୍ୟ ପିତର ପୂର୍ଣ୍ଣାମ ତତୋ ନାଗସ୍ୟୋତ୍ରସ୍ୟ ଜନ୍ମଞ୍ଜୟ କୁମାର ଦେବବୀର ବରଗଣସ୍ୟ ତସ୍ୟ ଗୃହେ ତସ୍ୟ ପିତୃଲୋକାୟ ଧନେଶ୍ୱର ଦାସସ୍ୟ ପିଣ୍ଡ ଆଦି କର୍ମାରମ୍ଭ ସମये ଇହ ପୃଥିବୀୟାମ ଜମ୍ବୁଦ୍ୱୀପେ ଭାରତବର୍ଷେ ଭାରତଖଣ୍ଡେ ମେରୁ ଦକ୍ଷିଣତ ଅଞ୍ଚଳରେ ଦେବ ବ୍ରାହ୍ମଣ ଅଗ୍ନି ସନ୍ନିଧୌ ବିକୀର୍ଣ୍ଣ ପିଣ୍ଡ ଭୋଜ୍ୟ ନମଃ। ହଁ, ସେଇଠି ଓଲଟା ବାଟେ ଦିଅ। ହଁ, ବିକୀର୍ଣ୍ଣ ପିଣ୍ଡ ଭୋଜ୍ୟ ନମଃ। ପିଣ୍ଡ ପରି ଲେପ ବାହ୍ୟ ନମ କୁଶାଗ୍ରେ ଉଦକାୟ ନମଃ। ଆଉ ଗୋଟେ ମୁଠା ଧର। ତସ୍ୟ ପିତୃଲୋକାୟ ପିଣ୍ଡ ଆଦି କର୍ମାରମ୍ଭ ସମୟେ ତସ୍ୟ ପିତୃଦେୟସ୍ୟ ଭୋଜ୍ୟ ନମଃ। ତାପରେ ଆଉ ଟିକେ ଦିଅ। ପିଣ୍ଡ ପରିଲେପ ଭାଗ୍ୟ ନମଃ କୁଶାଗ୍ରେ ଉଦକାୟ ନମଃ। ଧନେଶ୍ୱର ବାବା ହେଲେ ଧନେ ହଳଧର। इतर वा देवस्थ पितर पूर्णाम ततो नागस्य उत्रस्य जन्मन्य कुमार देवव्रवर्वणस्य तस्य गृहे तस्य पितृलोकाय पिण्डादि कर्मारंभ समये तस्य पितृपिता प्रपिता ହଳଧର ଦାସସ୍ୟ ଭୋଜ୍ୟ ନମ। ତାପରେ ଆଉ ଟିକେ ଦିଅ। ପିଣ୍ଡ ପରେ ଲେପ ଭାଗ୍ୟ ନମ କୁଶାଗ୍ରେ ଉଦକାୟ ନମ। ଆଉ ଗୋଟେ ମୁଠା। ଇତର ବା ଦେବସ୍ଥ ପିତର ପୂର୍ଣ୍ଣାମ ତତୋ ନାଗସ୍ୟ ଉତ୍ରସ୍ୟ ଜନ୍ମଞ୍ଜୟ କୁମାର ଦେବବୀରବର୍ମଣସ୍ୟ ତସ୍ୟ ପିତୃପିତା ପ୍ରପିତା ନିଶାମଣି ଦାସସ୍ୟ ଭୋଜ୍ୟ ନମ। ତାପରେ ଆଉ ଦିଅ, ସେ ପୋଛି ପୋଛି ଦେଇଦିଅ। ପିଣ୍ଡ ପରିଲେପ ଭାଗ୍ୟ ନମ କୁଶାଗ୍ରେ ଉଦକାୟ ନମ। ତତୋ ହସ୍ତ ପ୍ରକ୍ଷାଲ୍ୟ କାଙ୍ଗୁଲାକୁ ସେଇପଟ ସାଇଡ୍ ରଖ। ଦିଅ। ଓମ ବିକର୍ଣ୍ଣ ପିଣ୍ଡମାସନ ନମ ତସ୍ୟ ପିତୃଦେବ ହଳ ଧନେଶ୍ୱର ଦାସ ଆସନ ନମ ପ୍ରପିତା ହଳଧର ଦାସ ଆସନ ନମ ବୃଦ୍ଧ ପ୍ରପିତା ନିଶାମଣି ଦାସ ଆସନ ନମ ତଦୋ ପାଦାସନ ନମ। ଗଙ୍ଗା ସିନ୍ଧୁ ସରସ୍ୱତୀ ଯମୁନା ଗୋଦାବରୀ ନର୍ମଦା ନଦୀ ଚିତ୍ରୋତ୍ପଳାମ ଗଣ୍ଡୁକୀ ପୁଣ୍ୟାଙ୍ଗ ପୁଣ୍ୟ ଜଳେ ସମୁଦ୍ର ସରିତ୍ୱ ପୂର୍ବମସ୍ତୁତେ ମଙ୍ଗଳಂ। ତସ୍ୟ ପିତୃଦେବ ଧନେଶ୍ୱର ଦାସ ସଞ୍ଜୟ ମୁଖବାସାୟ ନମ। ଉଗି ଫଳ ମହାଦିବ୍ୟ ନାଗବଲ୍ଲୀ ଦଳେ ଯୁକ୍ତ ମେଲାକି ଚୂର୍ଣ୍ଣ ସଂଯୁକ୍ତମ ତାମ୍ବୁଳମ ପ୍ରତିରୁହ୍ୟତାಂ। ତତ ଧୂପ ନମ ବନସ୍ପତିର ସଦଭୂତମ ନାଗ୍ୟ ସୁମନୋହର ଆଗ୍ରହ୍ୟ ସର୍ବଦେବାନାମ ଧୂପାୟମ ପ୍ରତିରୁହ୍ୟତାମ। ତତୋ ଦୀପ ନମ। ଦୀପମ ଜ୍ୟୋତି ପରମ ବ୍ରହ୍ମ ଦୀପମ ଜ୍ୟୋତି ଜନାର୍ଦ୍ଦନ ଦୀପ ହର ତୁମେ ପାପ ଶ୍ରାଦ୍ଧ ଦୀପ ନମସ୍ତୁତେ। ତସ୍ୟ ପିତୃଲୋକାୟ ଧନେଶ୍ୱର ଦାସ ଧୂପ ନମ ଦୀପ ନମ ଧୂପ ଦୀପାଞ୍ଚ ପ୍ରତି ଆଚମନୀୟ ବସୁଧାୟ ନମ। କହୁଣି ବାଟେ ପାଣି ପିଣ୍ଡ ଉପରେ ବୁହାଇ ଦିଅ। ଆକାଶ ପତିତ ତୋୟ ମଧ୍ୟେ ଗଚ୍ଛତି ସାଗର ସର୍ବଦେବ ନମସ୍କାର କେଶବ ପ୍ରତିଗ କ୍ଷତି। ସେଠି ମୁଣ୍ଡ ଲଗେଇ ବାପାଙ୍କୁ ନମସ୍କାର କର। ଓମ ଗମାଗମସ୍ତ୍ୱं ଗମନାଦିଶୂନ୍ୟं ଅଚିନ୍ତ୍ୟ ରୂପ ପରମ ପବିତ୍ର ପ୍ରଶ୍ୟନ୍ତିତ ସର୍ବଜନାନ୍ତରସ୍ତ୍ୱं ନମାମ୍ୟହଂ ସ ପରମାତ୍ମା। ମମ ଯଜମାନସ୍ୟ ପୁତ୍ର ଯେ ନାଗସ୍ୟ ପୁତ୍ରସ୍ୟ ଧୀରେନ୍ଦ୍ର କୁମାର ଦାସସ୍ୟ ତସ୍ୟ ଗୃହେ ତସ୍ୟ ମହାଳୟା ପିଣ୍ଡାଦି କର୍ମାରମ୍ଭ ସମये ବଟୁଗଣେ ବିନିଯୋଗ। ଓମତ ଶ୍ରୀ କୁସୁମ ଶ୍ୟାମ ପଦମାକ୍ଷମ ପିତବାସସಂ କଦମ୍ବ ମାଳିନମ କୃଷ୍ଣମ ଧାୟତ୍ୱା ନାସ୍ତି ଦୁର୍ଗତି। ଲଲାଟେ ଚନ୍ଦନମ ଧାରଣମ ଚନ୍ଦନସ୍ୟ ମହାପୁଣ୍ୟମ ପବିତ୍ର ପାପନାଶନମ ଆପଦା ହରତେ ନିତ୍ୟମ ଲକ୍ଷ୍ମୀ ବସତି ସର୍ବଦା। ଡାହାଣ ତ ଘୋଡ଼ାଅ। ଓମ ବିଷ୍ଣୁ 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 ଗଙ୍ଗେଶ ଯମୁନେଶ ନିତ୍ୟମ ବ୍ରଜାମି ଶରଣ ହରି ଶଙ୍ଖ ଚକ୍ର ଗଦା ପାଣେ ଦ୍ୱାରକାଙ୍ଗଳେ ୟାଚିଉତମ ଗୋବିନ୍ଦ ପୁଣ୍ଡରୀକାକ୍ଷ ରକ୍ଷ ମା ଶରଣାଗତ। ଗୁଆ ଧର ଡାହାଣ ହାତରେ, ପାତ୍ରୀ ତଳ ଉଲ୍ଟେଇ ଦିଅ, ତାପରେ ଗୁଆ ରଖ। ଓମ ଶିବ ସଂକଳ୍ପମସ୍ତୁ। ତସ୍ୟ ବିକ୍ରମ ପିଣ୍ଡ ଭୁଜ୍ୟ ନମ। ତାପରେ ଆଉ ଟିକେ ଦିଅ। ପିଣ୍ଡ ପରେ ଲେପ ଭାଗ୍ୟ ନମ କୁଶାଗ୍ରେ ଉଦକାୟ ନମ। ତସ୍ୟ ପିତୃଦେବ, ବାପା ନା କଣ ହେଲା? ତାପରେ ଆଉ ଟିକେ ଦିଅ। ପିଣ୍ଡ ପରେ ଲେପ ଭାଗ୍ୟ ନମ କୁଶାଗ୍ରେ ଉଦକାୟ ଭୁଜ୍ୟ ନମ। ସୁନ୍ଦରୀ ଦାସୀ ଭୁଜ୍ୟ ନମ। ପିଣ୍ଡ ପରେ ଲେପ ଭାଗ୍ୟ ନମ କୁଶାଗ୍ରେ ଉଦକାୟ ନମ। ସୁନ୍ଦରୀ ଶାଶୁ ବୁଢ଼ୀମା ଭୁଜ୍ୟ ନମ। ଦିଅ ସେଠି। ପିଣ୍ଡ ପରେ ଲେପ ଭାଗ୍ୟ ନମ କୁଶାଗ୍ରେ ଉଦକାୟ ନମ। ରତ୍ନାକର ବାପା। ତା ବାପା ନା ଜାଣିଛ? ରତ୍ନାକର ବାପା ନା ଜାଣିଛ? ନମ। ତାପରେ ଆଉ ଟିକେ ଦିଅ। ପିଣ୍ଡ ପରେ ଲେପ ଭାଗ୍ୟ ନମ କୁଶାଗ୍ରେ ଉଦକାୟ ନମ। ସେଟା ଆଉ କିଏ ଅଛନ୍ତି ମାମୁଁ? ରତ୍ନାକର ଭୁଜ୍ୟ ନମ। ଆଉ ଗୋଟେ ଦେଇଦିଅ। ମନ୍ଦିର ନାଁରେ ଦେଇଦିଅ। ମନ୍ଦିର ଦାସ୍ୟନ୍ତେ ଭୁଜ୍ୟ ନମ। ପିଣ୍ଡ ପରି ଲେପ ଭାଗ୍ୟ ନମ କୁଶାଗ୍ରେ ଉଦକାୟ ନମ। ତତୋ ସବୁ ପିଣ୍ଡରେ ଦୁବ ଦିଅ। ନାହିଁ ତ ହବନି, ବରକୋଳି ପତ୍ର ଦିଅ। ସବୁ ଅଛି ବା, ଯେତିକି ଅଛି ହେଇଯିବ। ହଁ, ହେଇଯିବ ହେଇଯିବ। ନାଳଦଣ୍ଡ ଛଡ଼ି ନାମି କୃପଦଣ୍ଡ କ୍ଷରଦମର ସରିତି ପଟିକା ନମ ଶ୍ରୀ ଭୁବନ ବିଜୟ ସ୍ତମ୍ଭଦଣ୍ଡ ମଘ୍ରିଦଣ୍ଡ ଶ୍ରେୟସ୍ତ ବିକ୍ରମସ୍ତି ବିତରତ ବ୍ୟବଧା ଦେଶିନା କାଳଦଣ୍ଡ ସୁବର୍ଚରାୟ ସ୍ପର୍ଶ ଭୀଷମ ଭୟସି ତସ୍ୟ ପିତୃୟ ସର୍ବଦେବାନା ଧୂପାୟମ ପ୍ରତିରୁହ୍ୟତାଂ। ଧୂପ ନମ ତତୋ ଦୀପ ନମ। ଦୀପ ବୋଲା। ହେ ବିଘ୍ନ କୃତମ ଯାବତ କର୍ମ ସମାପ୍ତି ଶ୍ୟାମ ତାବତ୍ୟମ ସ୍ୱସ୍ତିରୋ ଭବ। ତୋୟ ମଧ୍ୟରେ ଗଚ୍ଛତି ସାଗର ସର୍ବଦେବ ନମସ୍କାର କେଶବ ପ୍ରତି ଗଚ୍ଛତି। ଅଜାକୁ ନମସ୍କାର କର, ମାମୁଁ ଅଜାକୁ ମୁଣ୍ଡ ଲଗେଇ ନମସ୍କାର କର। ଓମ ଅହମ ପିତା ସ୍ୱର୍ଗ ପିତା ଧର୍ମ ପିତା ହି ପରମ ତପ ପିତରି ପିତରି ପୂର୍ଣ୍ଣେ ଦିୟତେ ସର୍ବଦେବତା ନଚ ସ୍ୱର୍ଣ୍ଣମୟୀ ଲଙ୍କା। ଏଇପଟେ। सूर्यमस्रः तेजराशि जगत्पते अनुकम्पामया भक्त्याम गृहाणार्घ्यं नमस्तुते। ढाಳಿ ଦିଅ, ତିନିଥର ଦେବ। ଓଂ यैः सूर्यमस्रः सांशो तेजराशि जगत्पते अनुकम्पामयां भक्त्याम गृहाणार्घ्यं नमस्तुते। ओं यैः सूर्यमस्रः सांशो तेजराशि जगत्पते अनुकम्पामयां भक्त्याम गृहाणार्घ्यं नमस्तुते। ସୂର୍ଯ୍ୟ ଗୋଟେ ନମସ୍କାର କରମ୍। ଓଂ ସୂର୍ଯ୍ୟାୟ ତପନାୟ ଦୀନଜନବଲ୍ଲଭାୟ ନୀଳବର୍ଣ୍ଣ ନୀଳଧର୍ଣ୍ଣାୟ ସୂର୍ଯ୍ୟାୟ ନମଃ। ସେଠି ମୁଣ୍ଡ ଲଗେଇ ନମସ୍କାର କର। ଶେଷସ୍ୱା ପରିଶାୟିନୀ ପୂଜାର୍ଥ ଦେହି ମେ ସ୍ଥାନଂ ପୃଥିବୀ ତ୍ୱଂ ନମୋ ନମଃ। ଘୃଣୀ ସୂର୍ଯ୍ୟାୟ ପ୍ରକାଶ ଶକ୍ତି ସହିତାୟ ରବିନାରାୟଣାୟ ନମୋ ନମଃ। ମାଟି ଟିକେ ଆଣି ମୁଣ୍ଡ ମାର, ଗୁଆ ପାନ ଡୁଆ ମହାତ। ହେଲା, ଆସ ଆସ। ସମସ୍ତେ ନମସ୍କାର କରି ସାରିଲା ପରେ ପୁଣି ଯୁଗର କାମ ଅଛି। ଘର ପରିବାର। ଓମ ଶ୍ରିୟଶ୍ଚ ଲକ୍ଷ୍ମୀ ସମପତ୍ନ୍ୟା ଅହୋରାତ୍ର ପାର୍ଶ୍ୱ ନକ୍ଷତ୍ରାଣି ରୂପ ବୈଷ୍ଣବ୍ୟାତମ ଈଶାଣି ଶାଣମୁର୍ବୟେଶାଣମ ସର୍ବଲୋକମୟୀ ଶାଣମ୍। ଓମ କାନ୍ତି ବିଲକ୍ଷ୍ମୀ ଧୃତି ବିସୌଖ୍ୟ ସୌଭାଗ୍ୟ ମତୁଳ ମମ ୟାମ୍ୟହम्। ଓମ ବ୍ରହ୍ମାଣ୍ଡ ନକ୍ଷତ୍ର ଦଣ୍ଡମ ଶତଧୃତି ଭବନାମ ଉରୁହନାଳ କ୍ଷଳି ନୈମିକ ରୂପ ଦଣ୍ଡମ କ୍ଷରଦମର ଶରୀର ପଟିକା ହାମ କେତୁ ଦଣ୍ଡମ ଜ୍ୟୋତି ଶୁକ୍ରାକ୍ଷ ଦଣ୍ଡମ ତ୍ରିଭୁବନ ବିଜୟ ସ୍ତମ୍ଭ ଦଣ୍ଡମ ଗୃହଦଣ୍ଡମ ଶ୍ରେୟସ୍ତୁ ବିକ୍ରମସ୍ତି ବିତରତ ବିବୁଦ୍ଧା ଦେଶିଣାମ କାଳ ଦଣ୍ଡମ ଧନମ ଧାନ୍ୟମ ଧରାଧର୍ମ କୃତିୟାୟୁ ଯଶଶ୍ରୀ ମଥୁର ଗା ଯନ୍ତ୍ରାଣୀ ମହାଲକ୍ଷ୍ମୀ ପ୍ରୟସ୍ତୁ। ଆୟୁଷ୍ମତି ଭବ, ଆୟୁଷ୍ମାନ ଭବ, ପୂର୍ଣ୍ଣ ପରମାୟ ବୁଦ୍ଧିରସ୍ତୁ। ସମସ୍ତେ ସେଇଠି ପରମ ତପ ପିତରି ପିତିମା ପରନେ ପ୍ରିୟନ୍ତେ ସର୍ବଦେବତା ତସ୍ୟ ପିତୃଲୋକାୟ ଭୟ ଚରଣାରବିନ୍ଦ ଯୁଗଳେ ନମୋ ନମଃ। ଓಂ ଚନ୍ଦନ ବନ୍ଦତେ ନିତ୍ୟମ ପବିତ୍ର ପାପ ନାଶନ ମାପଦା ହରତେ ନିତ୍ୟମ ଲକ୍ଷ୍ମୀ ବସତି ସର୍ବଦା। ଓಂ ସାବିତ୍ରୀ ସତ୍ୟ ଭାମା ହିମଗିରି ତନୟା ରୁନ୍ଧନ୍ତି ଜାମ୍ବୁବତ୍ୱାହಂ ଲୋପାମୁଦ୍ରା ସୁଭଦ୍ରା ରତି ଧୃତି କମଳା ରେବତୀ ରୁକ୍ମିଣୀ ଚ ରମ୍ଭା ମେନା ଯଶୋଦାମ ସୁରପୁର ବନିତା ଜାନକୀ ବାଣ ପୌତ୍ରୀ ଏତେ ନାରୀ ଗଣା ସକଳ ଶୁଭ କରା କୁର୍ବଙ୍ଗ ସ୍ତୁତେ ମଙ୍ଗଳ। ଓମ ଧନମ ଧାନ୍ୟମ ଧରା ଧର୍ମମ କୃତି ଆୟୁ ଯଶଶ୍ରୀୟମ ତୁର ଗାଯନ୍ତ୍ରାଣୀ ମହାଲକ୍ଷ୍ମୀ ପ୍ରୟଶ୍ଚତୁ ଆୟୁଷ୍ମତି ଭବ ସର୍ବାରିଷ୍ଟ ଶାନ୍ତିରସ୍ତୁ ପୂର୍ଣ୍ଣ ପରମାୟ ବୃଦ୍ଧିରସ୍ତୁ ସର୍ବେ ନବଗ୍ରହ ଏକାଦଶସ୍ଥା ଫଳଦା ଭବତୁ ଯଜମାନାୟ ସୁଖିନୋ ଭବ। ନମସ୍କାର କର। ଓମ ହମ ମନ୍ତ୍ର ହୀନମ କ୍ରିୟା ହୀନମ ଭକ୍ତି ହୀନମ ସୁରେଶ୍ୱରମ ଯତ ପୂଜିତମ ମୟାଙ୍ଗ ଦେବ ପରିପୂର୍ଣ୍ଣମ ତଦସ୍ତୁ ମେ। ଆୟୁଷ୍ମତି ଭବ ସର୍ବାରିଷ୍ଟ ଶାନ୍ତିରସ୍ତୁ ପୂର୍ଣ୍ଣ ପରମାୟ। ଆୟୁଷ୍ମତି ଭବ ସର୍ବାରିଷ୍ଟ ଶାନ୍ତି ପୂର୍ଣ୍ଣ ପରମାୟ। କାମ କମ୍ପ୍ଲିଟ୍।